जय जगन्नाथ सांग मैंने आज विश्व पखाला दिवस। पखाला दिवस रे आपनको हार्दिक शुभेच्छा और शुभकामना। पखाला ओडिया मानकर आवेग। सकाळ हेउ बा संज टिके पखाला पेटेरे पड़गले मन पेट पूरा शांति। ओडियांकर एही पारंपरिक खाद्य को आहुरी अधिक लोकप्रिय करने लगी मार्च 20 तारिख को पखाला दिवस भाव पालन करा जाउ। ओडियांक घरे किछि थाउ कि न थाउ पखाला गंडे निश्चिंत थिबो। पखाला हेउछि आम गर्व और गौरव। ओडियार आत्मा कसे पखाଳରେ पूरा शांति। कथारे अछि खाओ पखाळ जाओ सहଳ। ସେଇଥିପାଇଁ ତ ଓଡ଼ିଆଙ୍କ ମୌଣମଣି स्वयं जगन्नाथ मध्य पखाळ खाଆନ୍ତି। से पुणी एमिति सेमिति पखाळ नुहे, श्रीजीउଙ୍କ पखाଳରେ घिଅ पड़े। आम आराध्य परा पखाळ प्रिय। ओडियावासी ସେଥିରୁ ବାଦ କିପରି ପଡ଼ିବେ। ଓଡ଼ିଆ ହାଣ୍ଡିଶାଳର स्वतंत्र ବ୍ୟଞ୍जन ହେଉଛି ପଖାଳ। ଖାସ୍ କରି ପଖାଳ ସାଙ୍ଗରେ ଆଳୁ ଚକଟା, ବଢ଼ି ଭଜା, କଞ୍ଚା ଲଙ୍କା, ରସୁଣ ସାଙ୍ଗକୁ କଞ୍ଚା ସୋରିଷ ତେଲ ଓ ପାଗଟା ପୁରା ଜମିଯାଏ। କେହି କେହି ପଖାଳ ସାଙ୍ଗରେ ଚୁନା ମାଛ, ବଡ଼ ମାଛ ଭଜା, ସଜନା ଛୁଇଁ ଭଜା, ଟମାଟୋ ଓ ବାଇଗଣ ଚକୁଟା ଖାଇଥାନ୍ତି। ଖରାରୁ ଆସି ପଖାଳ ଖାଇ ଗୁଣ୍ଡେ ତୋରାଣି ପିଇଦେଲେ ମନ, ଆତ୍ମା, ପେଟ ସବୁ ଶାନ୍ତି। ଖରା ହେଉ କି ଶୀତ ସବୁଦିନେ ମନ ମୋହେ ପଖାଳ। ପଖାଳ ଆଗରେ ବଡ଼ ବଡ଼ ରେଷ୍ଟୁରାଣ୍ଟର ମହଙ୍ଗା ଡିସ୍ ମଧ୍ୟ ଆଜି ପିକା ପଡ଼ିଯାଇଛି। ଗାଁରୁ ସହର ଆଜି ସବୁଠି ପଖାଳର ଚାହିଦା ଖୁବ୍ ଜୋରେ। ଯଦିଓ ପଖାଳ ଓଡ଼ିଆମାନଙ୍କର ନୀତିଦିନ ଖାଦ୍ୟ, ମାତ୍ର ଖରାଦିନରେ ଏହା ବେଶୀ ମନେ ପଡ଼ିଥାଏ। ଖରାରୁ ଆସି ପଖାଳ ଖାଇ ଗୁଣ୍ଡେ ତୋରାଣି ପିଇଦେଲେ ମନ, ଆତ୍ମା, ପେଟ ସବୁ ଶାନ୍ତି। ଖରା ହେଉ କି ଶୀତ ସବୁଦିନେ ମନ ମୋହେ ପଖାଳ।